ສຸດຍອດເລີຍຄັບ ພະລະກຳລັງຄັບ. ຕອນນີ້ເພິ່ນໃຊ້ຄົບເປັນຊີເມັນເລີຍພີ່ນ້ອງ ແທນຕຳເຂົ້າຄັບ ແຕ່ວ່າໝູ່ບ້ານນີ້ເພິ່ນພັດທະນາຂຶ້ນພີ່ນ້ອງ ເພິ່ນໃຊ້ປູນຊີເມັນເຮັດຄົບແທນຄັບ. ອັນນີ້ຄືເຮົາຕຳເຂົ້າເອົາໄວ້ກິນແລງຫັ້ນເນາະ ໜຶ້ງເຂົ້າຫັ້ນເນາະ. ມື້ແລງກິນໜໍ່ໄມ້ ມື້ແລງເນາະ ມື້ແລງເນາະ. ໂດຍ. ແມ່ເຖົ້າ ແມ່ເຖົ້າ ມື້ແລງແກງໜໍ່ໄມ້ໃສ່ໄກ່ໂຕໃດ? ໃສ່ໄກ່ ໃສ່ໄກ່ລູກໄມ້ຕິ. ໂດຍ ໂດຍ ໂດຍ. ແມ່ບໍ່ມີໄກ່. ນີ້ແຫຼະ ກໍເອົາໄກ່ແຖວນີ້ໄປເລີຍ. ເໜື່ອຍຫຼືຍັງ? ເໜື່ອຍຫຼືຍັງ? ໝົດແຮງ. ໂອ້ໂຫ. ເໜື່ອຍ ຝັດເຂົ້າເຫຣອ? ຝັດເຂົ້າແລ້ວກໍຕຳອີກ. ອໍ ອັນນີ້ຄືທຳຈິງໆເລີຍ ທຳກິນທຸກວັນ. ອໍ ເໜື່ອຍແລ້ວບໍ່? ຍັງ ຍັງ. ໝົດແຮງແລ້ວບໍ່? ທຳມະດາ. ອັນນີ້ຄືເຮົາຕຳທຸກມື້ເນາະ. ປົກກະຕິນ້ອງສາວຕຳເຂົ້ານີ້ຈັກໂມງ? ຍາມໃດ ເຊົ້າຫຼືແລງຊີ້ນະ ຕຳເຂົ້າແຕ່ລະມື້? ບໍ່ຮູ້ພາສາລາວ. ອໍ ພູດພາສາລາວໄມ່ໄດ້ ໄດ້ພາສາບາງກອກຢ່າງດຽວ. ອໍ ເຫຣອ? ເໝືອນຝົນຈະຕົກດ້ວຍ. ໂອ້ໂຫ. ຊາວບ້ານນີ້ຄັບ ສະເພາະຈັ່ງຜິວງາມເປັ່ງປັງແຂງແຮງສູ່ຄົນເລີຍຄັບ ເພິ່ນກິນເຂົ້າຕຳມືພີ່ນ້ອງ. ໄມ່ມີສານພິດ. ຄັບ. ມີແຕ່ກຳລັງເທົ່ານັ້ນ ແຂງແຮງດ້ວຍ. ແມ່ນ ຝັດແລ້ວ ຝັດແລ້ວ ເຂົາຮຽກຝັດຢູ່ບໍ່? ຝັດເຂົ້າເລີຍ. ສະຫວັດດີຄັບ ອາຈານໄຊໂດເນດ ກິນໃຫ້ອ້ວນຕາຍ ວັນນີ້ມາດູເຂົາຕຳຂ້າວນະ ແລ້ວກໍຝັດຂ້າວ. ຄົນທີ່ນີ້ເຂົາຈະໄມ່ໄດ້ອອກໄປສີຂ້າວຂ້າງນອກນະ ຫຼືວ່າໃນນີ້ໄມ່ມີໂຮງສີຂ້າວນັ້ນເອງນະ ເຂົາກໍຍັງຝັດຂ້າວກິນ. ຄືຜູ້ຍິງຕ້ອງແຂງແຮງອະ. ເໝືອນຝົນຈະຕົກເລີຍນະ ອາກາດດີນະເມືອງນີ້. ເມືອງນີ້ອາກາດດີມາກເລີຍນະ. ແລ້ວຝົນຕົກແລ້ວ. ກິນຈັກຄົນນີ້? ບໍ່ຮູ້ພາສາລາວ. ອໍ ບໍ່ຮູ້ພາສາລາວ. ພາສາໄທກໍບໍ່ຮູ້ເນາະ? ບໍ່ຮູ້. ນີ້ ແລ້ວທີ່ນີ້ເຂົາກໍຍັງອາບນ້ຳ ນ້ຳທ່າຢູ່ເນາະ. ຕ້ອງໃຫ້ ເຂົາຮຽກວ່າໄກກິດຕິມະສັບ ຖາມວ່ານີ້ເຂົາຕຳໃຫ້ກິນກັນກີ່ຄົນຄັບເນີ້ຍ? ຖາມໃຫ້ໜ່ອຍ. ເລີໃນຊິນະຈາ ຊິນະກອດນະ ຫົກຄົນ. ຫົກຄົນ. ກິນເຮົາສອງຄົນໄດ້ບໍ່? ກິນສອງຄົນໄດ້ໄໝ? ນູ່ນລູກເຂົາຢູ່ນີ້. ແລ້ວເຂົາຕຳນານໄໝອະ? ໄດ້ເລີໄປດຸນ ດຸນກະເກາະນີ້ ດຸນເນາະ ເບິ່ນ ປະມານ 1 ຊົ່ວໂມງ. ເພິ່ນບອກວ່າຕຳນານຢູ່ ແຕ່ບໍ່ຕຳນານຄືຕຳຈອກ ຕຳຈອກແມ່ນຕຳຈົນກວ່າຊິເມົາຈັ່ງເຊົາເດ້ ອັນນີ້ເພິ່ນຕຳ 2 ຊົ່ວໂມງເພິ່ນແລ້ວ. ເຫຼືອ ຕຳຈອກໄວ້ບໍ່? ຕຳນີ້ກໍຕຳຈອກ ມັກຕຳຫຍັງ? ແປ ແປ. ຕຳຈອກແຫຼະ ໃຫ້ໄປເອັນເລງວຍບລອງລະ. ຊອບອັນໄຫນມາກກວ່າ? ກະເກາະນະ ກັບກລຸກລີກິນລະ ຈາມລີນະ ປາເອະກັນລະ. ຍິ້ມໃໝ່ດູຫາ ຍິ້ມ. ກະຕຳຈອກ. ມັກຕຳຈອກ. ວ່າພໍພູດຄຳວ່າຕຳຈອກນີ້ພູດເປັນເລີຍນະ. ແຕ່ມັນມ່ວນເດ້. ຕອນນີ້ຄົນຝັດຂ້າວກໍເໜື່ອຍເຕັມທີ່ແລ້ວ ເໜື່ອຍ. ກວ່າຈະໄດ້ກິນຂ້າວແຕ່ລະມື້ນະພີ່ນ້ອງນະ. ໃຄກິນຂ້າວເຫຼືອຂ້າວຖິ້ງ ຄຸນຕ້ອງດູຄລິບນີ້ນະ. ປະຢັດກັນໄວ້ພີ່ນ້ອງ.